ກຸ້ງແຊ່ນ້ຳປາ 99% ຈະບໍ່ແຊ່ນ້ຳປາ ແຊ່ແຕ່ໂຊດາ ແລ້ວກໍເອົາໄປກິນກັບນ້ຳຈິ້ມຊີຟູດ ແລ້ວກໍແລ້ວ ແລ້ວກໍເອີ້ນວ່າກຸ້ງແຊ່ນ້ຳປາ. ຈະວ່າມັນແຊ່ນ້ຳປາໝ່ອງໃດພີ່ນ້ອງ ແຕ່ວ່າສູດຂ້ອຍນີ້ ຂ້ອຍຊິແຊ່ນ້ຳປາຕະຫຼອດ. ເຮັດແບບນີ້ຮັບຮອງເລີຍວ່າກຸ້ງແຊບ ບໍ່ເໝັນບໍ່ຄາວນະພີ່ນ້ອງເນາະ. ແຕ່ວ່າກ່ອນອື່ນເລີຍ ຂ້ອຍຊິໄປຄ່ຽວນ້ຳຕານກ່ອນ. ຕອນຂ້ອຍຄ່ຽວນ້ຳຕານ ຂ້ອຍຈະໃສ່ນ້ຳຕານ ແລ້ວກໍນ້ຳປາ ແລ້ວກໍນ້ຳເປົ່າເນາະ ຫຼືວ່ານ້ຳຊື່ໆເຮົານີ້ລະ. ຫຼັງຈາກນັ້ນກໍຕັ້ງໄຟໃຫ້ມັນເດືອດ ຫຼືວ່າໃຫ້ອັນນ້ຳຕານມັນລະລາຍ. ຖ້າຜູ້ໃດບໍ່ມີນ້ຳຕານອ້ອຍ ຫຼືນ້ຳຕານມະພ້າວ ໃຊ້ເປັນນ້ຳຕານຊາຍແດງກໍໄດ້ເດີພີ່ນ້ອງເດີ ກໍສາມາດເຮັດໄດ້ຄືກັນ ຫຼືວ່ານ້ຳຕານຂາວກໍໄດ້ເນາະ ຖ້າມັນບໍ່ມີ. ຄ່ຽວຈົນໃຫ້ມັນລະລາຍແບບນີ້ເລີຍ. ຫຼັງຈາກນັ້ນເຮົາກໍພັກໄວ້ໃຫ້ມັນເຢັນກ່ອນ ຫຼືວ່າຜູ້ໃດອັນເລັ່ງລີບນີ້ກໍແຊ່ຕູ້ເຢັນໂລດ ຫຼືແຊ່ຊ່ອງຟຣີດໂລດ ປະມານສັກ 10 ນາທີ ມັນກໍເຢັນລະພີ່ນ້ອງ. ຫຼັງຈາກນັ້ນຂ້ອຍຊິມາຕຽມເຄື່ອງຄຽງເນາະ ກໍຈະມີກະທຽມຈີນ ແລ້ວກໍບັກພິກແດງຈິນດາ หั่ນແບບນີ້ເລີຍພີ່ນ້ອງ. ອັນນີ້ຈະເອົາໄປແຕ່ງໜ້າຊື່ໆ ຫຼືວ່າເອົາໄປກິນເພີ່ມລົດຊາດຂອງກຸ້ງແຊ່ນ້ຳປານັ້ນເອງເນາະ. ແລ້ວກໍຈະມາหั่ນໝາກນາວ ໝາກນາວນີ້ຈະหั่ນເພື່ອວ່າຈະເອົາໄປເຮັດນ້ຳຈິ້ມອັນລາດກຸ້ງ ຫຼືວ່ານ້ຳຈິ້ມຊີຟູດນັ້ນເອງ. ແຕ່ວ່າສູດໃຜສູດມັນເນາະ ນ້ຳຈິ້ມມັກແບບໃດກໍເຮັດເອົາໂລດພີ່ນ້ອງ. ຂ້ອຍບໍ່ມີບັກພິກຂີ້ໜູ ຂ້ອຍກໍເລີຍໃສ່ເປັນໝາກອັນພິກປີ ແລ້ວກໍໝາກພິກແດງຈິນດານີ້ໃສ່ລົງໄປໂລດ ແລ້ວກໍໃສ່ກະທຽມ ໃສ່ຜົງນົວ ແລ້ວກໍໃສ່ນ້ຳຕານຄ່ຽວທີ່ວ່າຄ່ຽວເມື່ອກີ້ນີ້ ນ້ຳຕານກັບນ້ຳປານີ້ໃສ່ລົງໄປ ແລ້ວກໍໃສ່ໝາກນາວ. ບາດນີ້ນ້ຳໝາກນາວນີ້ບີບໄວ້ລຽບຮ້ອຍແລ້ວເນາະ ແລ້ວກໍເອົາມາປັ່ນເລີຍ ປັ່ນໃສ່ເຄື່ອງ. ອັນນີ້ງ່າຍໆພີ່ນ້ອງ ງ່າຍກວ່າໃສ່ແບບໂຖປັ່ນທົ່ວໄປຫັ້ນນະ ບໍ່ຕ້ອງລ້າງຫຼາຍອັນຈັ່ງຊີ້ ປັ່ນໃສ່ຫຍັງກໍໄດ້ ໃສ່ຖ້ວຍໃສ່ຫຍັງກໍໄດ້ ແບບຄັກຂະໜາດເລີຍເດ້. ປັ່ນນ້ຳຈິ້ມແລ້ວ ຂ້ອຍກໍຊິພັກໄວ້ເນາະ ຂ້ອຍຊິມາຕຽມອັນລ້າງກຸ້ງ ຫຼືວ່າແຊ່ກຸ້ງນັ້ນເອງເນາະ. ຂັ້ນຕອນແລກເລີຍ ການລ້າງກຸ້ງ ຂ້ອຍກໍແຊ່ອັນໂຊດາຄືເກົ່າລະພີ່ນ້ອງ. ບໍ່ແມ່ນແຊ່ດອກ ລ້າງໆ ແບບເອົາມືຂະຫຍຳໆແບບນີ້. ຫຼັງຈາກນັ້ນກໍໄປເທນ້ຳໂຊດາອອກ ແລ້ວກໍຈັ່ງຊິມາຕຽມແຊ່ກຸ້ງບາດນີ້ເນາະ. ແຊ່ກຸ້ງກໍໃສ່ນ້ຳປາທີ່ວ່າເຮົາອັນຄ່ຽວເມື່ອກີ້ນີ້ລົງໄປແຊ່ ແຊ່ປະມານສັກ 10 ນາທີເດີພີ່ນ້ອງເດີ ຫຼື 15 ນາທີກໍໄດ້. ແຕ່ວ່າຂັ້ນຕອນການແຊ່ ແນະນຳໃຫ້ໃສ່ນ້ຳແຂງໄປນຳພີ່ນ້ອງ ຖ້າມີ. ແຕ່ວ່າຖ້າບໍ່ມີ ມັນຈຳເປັນກໍບໍ່ໃສ່ກໍໄດ້ເນາະ ກໍເອົາໄປແຊ່ໃນຕູ້ເຢັນເລີຍ. ຫຼັງຈາກນັ້ນກໍຊິມາແຕ່ງຈານ. ການແຕ່ງຈານນີ້ກໍແລ້ວແຕ່ຜູ້ມັກອີກ. ສ່ວນໂຕຂ້ອຍນີ້ ຂ້ອຍມັກແບບນີ້ ເພາະຂ້ອຍມີຄວາມຮູ້ສຶກວ່າເວລາກິນມັນສະບາຍນະ ຈັບເປັນຖ້ວຍເປັນຖ້ວຍມາແລ້ວກໍຕັກກິນໂລດ. ແຕ່ງຜັກໃສ່ ຜັກໂຫລະພາ ຜັກຊີ ຂ້າງລ່າງນີ້ຜູ້ໃດມັກຜັກຫຍັງກໍໃສ່ໂລດ. ຫຼັງຈາກນັ້ນກໍເອົາກຸ້ງນີ້ມາແປະໆໃສ່ທາງໜ້າເລີຍ ແລ້ວກໍເອົາອັນກະທຽມມາອັນໃສ່ທາງໜ້າອີກ ເພື່ອໃຫ້ມັນລົດຊາດແບບຈັດຈ້ານເນາະ. ອັນນີ້ເປັນການແຕ່ງຈານ ຫຼືວ່າເປັນຄວາມມັກສ່ວນໂຕ ຖ້າຜູ້ໃດບໍ່ມັກອັນໃດກໍຕັດອອກໄດ້ເລີຍເນາະ. ສ່ວນໂຕຂ້ອຍນະ ຂ້ອຍມັກແບບນີ້ ໃຫ້ລົດຊາດມັນແບບວ່າເຖິງພິກເຖິງຂີງນະນະ. ຫຼັງຈາກເຮົາແຕ່ງແລ້ວ ເຮົາກໍເອົານ້ຳຈິ້ມຊີຟູດນີ້ມາລາດໃສ່ເລີຍພີ່ນ້ອງ ລາດໃສ່ໃຫ້ມັນຊຸ່ມໆໂລດ. ໃຜມັກຫຼາຍມັກໜ້ອຍຈັດເອົາໂລດ. ສ່ວນໂຕຂ້ອຍນີ້ກໍລາດໄປຫຼາຍເຕີບຢູ່ພີ່ນ້ອງ. ບອກເລີຍວ່າຖ້າຜູ້ໃດມັກກິນກຸ້ງແຊ່ນ້ຳປານີ້ ລອງເອົາສູດນີ້ໄປເຮັດເບິ່ງເດີພີ່ນ້ອງເດີ. ຮັບປະກັນເລີຍວ່າກຸ້ງບໍ່ເໝັນບໍ່ຄາວ ກິນແຊບກິນຄັກຂະໜາດເລີຍ. ຂ້ອຍນີ້ປະຈຳເລີຍເມນູນີ້ເນາະ ເຮັດແບບນີ້ຕະຫຼອດເລີຍ ເສີບພ້ອມກັບຜັກເດັດຂະໜາດ.